မင်းတို့မှာ တာဝန်ရှိလားဝေ၊ မင်းတို့က အစိုးရမဟုတ်ဝေ၊ မင်းတို့က အကြမ်းဖက်သမား၊ မင်းတို့ကိုလည်း အကြမ်းဖက်သမားလို့ သိစွာ။ မင်းတို့က အစိုးရမဟုတ်။ မင်းတို့ဇာပိုင် ငါတို့ကို အုပ်ချုပ်ဖို့လဲဝေ။ မင်းတို့ ဇာပိုင် အုပ်ချုပ်ဖို့လဲ ငါတို့ကို။ အမေရိကန်ရဲ့ ကွန်ဆာပရောဆက် တစ်ချက် နားထောင်လိုက်ပါနဲ့။ အရေကကိုလည်း နင်က ပြောပါမယ်ငါ။ ဝေ ဇာစခန်းမှာ လာပြီးက တိုက်တာဖို့ စပရော၊ ငါကိုယ်တိုင် လာပြီးက တိုက်ဖို့။ မှတ်ထားလိုက်ဝေ၊ မှတ်ထားလိုက်၊ ငါကိုယ်တိုင် လာပြီးက တိုက်ဖို့စ။ မကြာခင် ငါတို့ လာဖို့လေ။ ငါတို့နိုင်ငံမှာ ငါ Ba cami di, bai, di kala ko, ko zau thani lai thama. Kumi kulu kala, kuimata kala. Ha? အမှတ်တရားကို မရှိ၊ အသိတရားကို မရှိ၊ ဘင်္ဂလားဒေ့ရှ် ဒုက္ခသည်စခန်းမှာ နေပြီးရင် လူအမုန်းတရားကို အခြေခံလို့ မင်းဒီစကားပြောရင် ဟမ် မြန်မာနိုင်ငံထဲမှာရှိရင် ရခိုင်လူမျိုးတစ်မျိုးကိုတော့ တစ်မျိုးတည်းကိုတည်း မင်းဒီ ငါပြောပါမယ်၊ မင်းနားထောင်ဝေ၊ နားထောင်၊ မင်းနားထောင်၊ ငါပြောမယ်။ အာရကန်ဆိုစွာ ဇာဟလဲ။ အာရကန်ဆိုစွာ ဇာဟလဲ။ အာရကန်ကို အသူရပိုင်လဲ မင်းသိလား။ အာရကန်ဆိုကလည်း အာရကန်ပြည်ကို အသူရပိုင်လဲ မင်းသိလား။ အာရကန်ပြည်ကို ရိုဟင်ဂျာလူမျိုးတွေပဲ ပိုင်စွာ၊ မင်းတို့ ပိုင်စွာမဟုတ်။ ငါ မင်းကို ပြောပါမယ်။ အခု လက်ရှိ မောင်တော ဘူးသီးတောင်မှာ ဇာဖြစ်နေလဲ မင်းသိလား။ ငါတို့ ရိုဟင်ဂျာပေါ်မှာ မောင်တော ဘူးသီးတောင်မြို့မှာ ဇာဖြစ်နေလဲ မင်းသိလား။ ဥစ္စာ AA ထောက်ခံချက်မပါကလည်း ထောက်ခံချက်မပါက မြို့ထဲမှာ ဝင်လို့မရ၊ မြို့က ထွက်လို့မရ၊ AA ထောက်ခံချက်မပါက။ ယင်းသူတို့ အကြမ်းဖက်သမားမလား။ ယင်းသူတို့ အစိုးရလား။ ယင်းသူတို့ ထောက်ခံချက်ယူပြီး ယင်းသူတို့ တင်က။ ယင်းသူတို့ အကြမ်းဖက်သမားမလား။ ယင်းသူတို့က အစိုးရမဟုတ်။ လုပ်ချင်စွာ လုပ်လို့မရ အခုချိန်မှာ။ ဇာဖြစ်လို့ဆိုက ယင်းသူတို့ အခုလည်းတော့ အစိုးရမဖြစ်။ ယင်းသူတို့ အခုလည်း အကြမ်းဖက်သမား။ ယင်းသူတို့ကို နိုင်ငံတကာက အကြမ်းဖက်သမားလို့ သိစွာ။ အစိုးရလို့ မသိ။ အေကေ ယင်းသူတို့ ရိုဟင်ဂျာလူမျိုးကို အုပ်ချုပ်နေတယ်။ ရိုဟင်ဂျာလူမျိုးတွေ မခံနိုင်။ ယင်းသူတို့ အကြမ်းဖက်သမားဖြစ်ပြီးက မြန်မာတိုင်းရင်းသားလူမျိုးကို ဇာပိုင် အုပ်ချုပ်နိုင်ဖို့လဲ တစ်ခု စဉ်းစားခဲ့ပါလား။ အေ ငါ ဇာပြောကလည်း မင်း ငါ့ကို တိုက်နေစွာ။ ငါ အာရကန်ပြည်မှာ လာဖို့ ပြောကစွာမလား။ ဟမ် မင်း ဇာသိလို့ တိုက်စွာလဲ ငါ့ကို ပြော။ ဇာသိလို့ တိုက်စွာလဲ ငါ့ကို။ အာရကန်ပြည်ဆိုစွာ ငါတို့ပြည်မဟုတ်လား။ ငါတို့ မလာရဘူးလား ယင်းမှာ။ မင်းတို့ AA အကြမ်းဖက်သမားတွေ အကြမ်းဖက်မှုလုပ်တယ်။ ယင်းသူတို့ကို တိုက်ရဖို့လဲ ငါတို့မှာ တာဝန်ရှိတယ်လေ။ အရ မင်းတို့မှာ အရင် တာဝန်မရှိလဲ။ ဥစ္စာ မင်းတို့ အကြမ်းဖက်သမားဖြစ်ပြီးက ငါတို့ ရိုဟင်ဂျာလူမျိုး တိုင်းရင်းသားလူမျိုးကို အုပ်ချုပ်ဖို့၊ တိုင်းရင်းသားလူမျိုးကို တိုက်ဖို့၊ တိုင်းရင်းသားလူမျိုးကို နှိပ်စက်ဖို့ အရင် မင်းတို့မှာ တာဝန်မရှိလဲ။ ငါတို့က ရိုဟင်ဂျာလူမျိုး၊ မြန်မာတိုင်းရင်းသားလူမျိုး၊ မြန်မာနိုင်ငံသားလူမျိုး၊ မင်းတို့ ဇာပိုင် ငါတို့ကို အုပ်ချုပ်နိုင်ဖို့လဲ တစ်ခု စဉ်းစားခဲ့ပါလား။ အေကေ မင်းတို့ဒီ ငါတို့ ရိုဟင်ဂျာလူမျိုးကို အုပ်ချုပ်နေတယ်၊ အကြမ်းဖက်မှုလုပ်နေတယ်။ ငါတို့ပေါ်မှာ အကြမ်းဖက်မှုလုပ်နေတယ်။ မင်းဒီ အဲပိုင်လဲ ငါတို့ မခံနိုင်လို့၊ ငါတို့ မခံနိုင်လို့ ငါတို့မှာ ယင်းမှာ လာပြီးက အကြမ်းဖက်သမားကို တိုက်ရဖို့ အရင် ငါ့တာဝန်။ အရ မင်းတာဝန် ဇာဟလဲ မင်း ငါ့ကို ပြောပါ။ ငါဝေ ရိုဟင်ဂျာ မြန်မာတိုင်းရင်းသားတစ်ယောက်အနေနဲ့ ပြောပါစွာ။ ငါက မြန်မာနိုင်ငံကို ချစ်တယ်၊ အာရကန်ပြည်ကို ချစ်တယ်။ အာရကန်ပြည်ဆိုစွာ ငါတို့အမိမြေ။ ငါတို့အမိမြေ အာရကန်ပြည်ဆိုက အခု ရခိုင်နာမည်ခံပြီးက နေစွာ။ ယင်းသူတို့ တိုင်းရင်းသားလူမျိုးမဟုတ်။ မင်းတို့ တိုင်းရင်းသားလူမျိုး မှန်တယ်။ တချို့ ရခိုင်က တိုင်းရင်းသားလူမျိုး အားလုံးသူမဟုတ်။ နေပါနိုင်ငံက ခိုးဝင်ပြီးက အခု ရခိုင်နာမည်ခံပြီးက ယင်းသူတို့ ယင်းမှာ နေစွာ။ အရ အိန္ဒိယနိုင်ငံက ဘင်္ဂလားနိုင်ငံက ခိုးဝင်ပြီးက ယင်းသူတို့ အခု လက်နက်ကိုင်ပြီးက ငါတို့ ရိုဟင်ဂျာလူမျိုးကို တိုက်နေတယ်။ ငါ့သူငယ်ချင်းတယောက် ဘင်္ဂလားနိုင်ငံက ရခိုင်သား ဘင်သူရ်ဘောင်က ယင်းသူ အဲမှာ ဒုက္ခစခန်းမှာ အလုပ်လုပ်ကြတယ် ငါနဲ့အတူ။ အခု ယင်းသူ မောင်တောမှာ လက်နက်ကိုင်ပြီးက ငါတို့ ရိုဟင်ဂျာလူမျိုးကို တိုက်နေတယ်။ မင်းဒီဝေ ပြောပါကလည်း အမှန်တရားကို ပြောပါ။ အရ မင်းမှာ ဇာလုပ် သတ္တိရှိစွာလဲ မင်းလည်း ပြည်ပမှာ လာလိုက်၊ ငါလည်း လာဖို့ ဇာမှာ လာရဖို့လဲ ပြော ငါ့ကို မင်း။ ဇာမှာ လာပြီးက မင်းကို တိုက်ရဖို့စွာလဲ ပြော။ ဇာစခန်းမှာ ဇာမြို့မှာ ဇာနေရာမှာ လာပြီးက တိုက်ရဖို့စွာလဲ ငါ့ကို ပြော မင်း။ ဝေ မင်းဒီလည်း ခွင့်ပြုမရကနဲ့ လိုင်းပေါ်မှာလည်း ခွင့်ပြုရနေတယ် အခု မင်းဒီ။ မင်းဒီကိုလည်း ငါတို့ လွေးဖို့မဟုတ်၊ မှတ်ထား။ မင်းဒီကိုလည်း လွေးဖို့မဟုတ်။ ဇာလုပ် ဒုက္ခပေးပေး ငါတို့ ရိုဟင်ဂျာလူမျိုးကို ဒါတို့ ဇာလုပ် နှိပ်စက် နှိပ်စက် မင်းတို့ကို လွေးဖို့မဟုတ်။ ငါတို့ မခံနိုင်။ ငါတို့မှာ စိတ်ပျက်လာရ။ မင်းဒီကိုလည်း ပြဖို့ ငါတို့။